རྒྱལ་བློན་གེ་སར། གཏེར་དང་མ་ཤེས་སྙམ། ཁེས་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 པ་དེ་དེ་ཤ་ར་ནེ་བ་ར་ནེ་ཐང་ཅིག་ཀྱང་ཉེ་རང་ལ་ཀོར་ཀོར་ས་དོང་ཅིག་བྲུས་སེ་དེ་ནང་ཚེར་ཁུར་རྒྱ་བཏང་སེ་དེ་ནང་ཡིན་ན་ཕྱོགས་བཞི་ཕུར་པ་རྒྱབ་སྟེ་ཕྲུ་གུ་མ་ན་ལྕགས་ཐག་ཅིག་ཐོག་ཅིག་བཏགས་སེ་དེ་ཚེར་མ་ག་བཏང་སེ་ཙོག་ཉེ་རང་ལ། ཚང་མ་ལ་ཇུ་ལེ། སྔན་མེ་ན་ང་ཏང་མ་འགོག་བཟའ་ལྷ་མོ་གར་ཁ་འདབས་ལ་སོང་ཁོ་དེའང་མ་འགྲིག། ལུང་གསུམ་མདོ་བ་སོང་དེའང་མ་འགྲིག། རི་གསུམ་མདོ་བ་སོང་དེའང་མ་འགྲིག། སྲང་གཞུང་བ་སོང་དེའང་མ་འགྲིག། རྟིང་མཇུག་ག་དེ་ནས་པདྨ་ཅན་ལྗང་གུའི་ནང་ང་ཆེན་ཟེར་ཏེ། འགོག་བཟའ་ལྷ་མོ་ཁོ་རང་མ་ཁང་པདྨ་ཅན་ལྗང་གུའི་ནང་ང་སླེབས། ནང་པའི་ནང་ནི་སུའང་མེད་ཙོག། ཕ་སང་ལ་ར་སྐྱེས་ནི་ཁོ་འགོག་བཟའ་ལྷ་མོ་མི་འོས་པའི་ཐོག་ག་ཕྲུ་གུ་སྐྱེ་ཅེས་ལ་ཁུར་ཙོག། ང་ནི་ཁོའི་ཨ་བ་མན་ཟེར་ཏེ་ཉེ་རང་ལེ་མ་ནི་ཡུལ་ཕངས་སེ་ཤོར་རེ་སོང་། ཡེ་ལ་ད་དེ་ན་ཙོག་ལ་ལྗང་གུ་ཞུ་ན་ང་ཏང་ལ་དྭགས་སི་ནང་ལྗང་གུ་ཡོང་ཅན་ཇུ། ཉེ་ཞ་ད་དང་དེ་རིང་ཨིན་ཇི་12པའི་ཌན་ལོབ་པའི་ཀ་ཟིམ་སྟེ་ནོག། ཨིན་ནའང་ང་གུན་ལྗང་གུའི་ནང་ཉིན་ལོག་སྤིན་ཕུག་མ་བཏིང་སེ་པེར་ཀོམ་བཏིང་སེ་མ་དྲོན་མོ་ཡོང་ཅན་ལེ། བའོ་ཙོགས་ཤིག་ནང་ཨེ་ང་ཏང་ལ་དྭགས་པ་དབྱར་ཚ་དགུན་ཚ་ཟེར་ཏེ་དགུན་ཚའི་ནང་དེ་ནས་བའོ་ཙོགས་ཤིག་བཅོས་སེ་དེ་ནང་ཕྲུ་གུ་ཚག་ར་ལེ་རེ་ལེ་ཟག་གཉའ་ཤིང་ཆེན་མོ་ཞིག་རིང་མོ་ཞིག་བཏང་སེ་དེ་ཀ་སྒོ་བཀལ་ཏེ་ཨེན་ཇུ་ཟེར་ཨིན་ན་ང་ཏང་ཚང་མས་རུང་ཉན་ན་མཛད་ཅེས་སི་དེ་ལ་ལྗང་གུ་ཞུ་ནོག་ཇུ། འགོག་བཟའ་ལྷ་མོའང་དེ་ལྗང་གུའི་ནང་སོང་སྟེ་འདུག་པ་དེ་ནི་འགོག་བཟའ་ལྷ་མོ་ད་རེས་སྔན་ལ་ཉེ་རང་ལེ་ཨ་ཅེ་ནོ་མོ་གསུམ་ཡོད་མཁན་ལ་ཇུ། དཀར་ཏིག་རྩལ་ནག་ཏིག་རྩལ་ཞུས་ཏེ་ཇུ། དེ་ནས་དཀར་ཏིག་རྩལ་ཡོངས་ཏེ་ནི་ལེ་ལ་འགོག་བཟའ་ལྷ་མོ་ཨ་ཅེ་ལྷེ་བ་ཁྱེ་རང་ཁམས་བཟང་འདུག་ལོ། ང་ཐ་དེ་ཡས་ཐ་དེ་ཤི་སོང་མ་ནེ་དེ་རིང་ལྟ་ཡོངས་པིན་ཅི་སོང་ག་ཟུག་ཤིག་སོང་ཟུ་མོ་རྒྱལ་ལ་ཟེར་པ། དཀར་ཏིག་རྩལ་ཟུ་མོ་ད་རྒྱལ་བ་ཨིན་ན་ང་མ་རང་མ་ཅི་མཐོང་བ་ནོག་ག། ང་ནི་གྲོད་པ་ཨེ་ཟུག་ཤིག་སོང་། ཡ་ཕྲུ་གུ་སྐྱེ་ཅེས་ཙོགས་ཤིག་ཁུར། དེ་ནང་ནི་ཕྲུ་གུ་ནི་མ་ན་ཀྲུང་ཡོང་ཅེ་ན་ཕྲུ་གུ་གྲོད་པའི་ནང་ན་ཀུ་ཅོ་བཏང་ང་རག། དཀར་ཏིག་རྩལ་ཟེར་པ་ཧ་མ་ལོག་པར་མོ་ང་མ་རང་མ་ཅི་མཐོང་བ་ནོག། ད་ན་མ་ན་མི་ཡུལ་ལ་གདོང་ས་ཉན་མེད་མཁན་ཚོ་ང་ཏང་ཚང་ཁོ་ཨ་ཅེ་ནོ་མོ་ཚང་ཁོ་ཅི་མཐོང་བ་ནོག་ཅི་ཚོར་ར་ནོག་ག་རུ་མི་འོས་པ་སོང་ཟེར་པ། མི་འོས་པ་ནི་ཅང་མ་སོང་། ཁོ་རང་བླ་མ་དཀོན་མཆོག་གསུམ་པོ་དཔང་བཙུགས་ལ་ཡོད། སེ་ར་རུ་མང་པོ་ཞིག་བབས། སེ་ར་རུ་མང་པོ་བབས་སིན་བབས་སིན་ནང་ངའི་ཐོའི་ཀ་སེ་ར་རུ་མ་ན་རྡོབ་རྡོབ་ཆེན་མོ་ཞིག་བབས། ལྟོགས་སྐོམ་གཉིས་ཀོ་སེལ་ལོ་ཧ་ལ་བསམ་སྟེ་སེ་ར་རུ་སྙིལ་བི་ཀ་ཅབ་ཅིག་ནན་ཏེ་ན་རྨིས་སྤིན་པ་ནི། དེ་ན་ན་ཐེན་ཅིག་ཧྲིན་སེ་ན་ནི་ཅང་ཁོག་ན་ཀུ་ཅོ་དང་དཀར་ཏིག་རྩལ་ཡ་འུ་ཟུག་ཤིག་སོང་ཟེར་པ། ཨོ་ཧོ་ཧོ་ད་ཅི་ནང་ཡང་ན་ནི་རྟེན་འབྲེལ་བཟང་པོ་ཞིག་ཨིན་རག། ཡང་ན་ནི་རྟེན་འབྲེལ་ངན་པ་ཞིག་ཨིན་རག། བཟང་ན་ནི་བཟང་ཐག་ཆོད། ངན་ན་ནི་ངན་ཐག་ཆོད། ཨིན་ནང་ཡ་ངའི་ཀ་བྲོ་ཙེ་བྲང་ཡ་ཤི་ཡང་བཞག་ང་ད་དར་ཆར་ང་ཞིག་ད་ཁོ་རང་ལྷང་སེ་འདུག་ཡ། ཐབ་བི་ནང་ཕོག་ཅིག་ཡང་བཏང་སེ་ཆ་སྐལ་ཅོར་ཅིག་ཡང་རིག་ག། ཡ་དེ་ན་ཙོགས་ལ་ཨ་རེ་ཀ་མར་ཟན་ཅིག་ཡང་སྐོལ་ཏེ་བོར་ཏེ་ཆ་དེ་ཚང་མ་ཁྱོད་རང་ཀུ་ལེ་ཀུ་ལེ་བཟོ། ང་ཡང་ཆ་གོ་ས་སྒོ་སྐར་ཁུང་ཚང་མ་ངའི་དེ་རིག་ད་ར་ག་བཅུག་སེ་ཆེན། སྒོ་སག་ཕེ་མ་ཕེ་ཧེ་འགོག་བཟའ་ལྷ་མོ་ཟེར་པ། ཨོ་ཨོ་ངའི་ནོ་མོ་ཇུ་ཟེར་ཏེ་ན་དཀར་ཏིག་རྩལ་སྒོ་སྐར་ཁུང་ཚང་མ་དེ་རིག་བི་རིག་བཅུག་སེ་ན་སོང་ཇུ། ད་དེ་ན་བར་ལ་ཉེ་རང་ལྷུང་བཞུགས་ཀྱི་ཨ་བི་ནང་ནག་ཏིག་རྩལ་གཉིས་ཀོ་གྲབས་བྱེད་ཙོགས་ཡིན་ན་ལེ། ཡ་ནག་ཏིག་རྩལ་ད་མ་ཆོ་མེད་ཚོ་ང་ཏང་བདུད་དི་གྲངས་ལ་གེ་སར་ཀ་གཏམ་ལོ་ཟེར་ན་ནི་ང་ཏང་ཚང་མ་ཚེ་ཚེ་ནག་ནག་ཅོ་ཅེས་ཟེར་ནོག། དེ་མ་མ་ན་སྡུག་ཅུག་ཅེས་མ་ནོག། ད་ཁོ་འགོག་བཟའ་ལྷ་མོ་ལྷ་ན་ཆད་པའི་ལྷ་མོ་ཀླུ་ན་ཆད་པའི་ཀླུ་མོ་ད་ཨིན་ནོག། ཁོ་གེ་སར་གཏམ་ཚུགས་ག་ཟེར་པ། དེ་ནི་ཅི་ཅི་ན་བི་ད་ང་ཏང་ཁོའི་འོ་མ་ཐབ་པའི་ནང་ལུད་བཅུགས། མཛེ་ནད་དང་ཡོང་བཅུགས། ཁོ་དེ་ཀ་ནང་ཐར་ཏེ་དེ་ནས་ཨི་ཟུག་གི་ཡོངས་ཏེ་ན་ད་ཅི་ཤི། དེ་ཕ་སང་དང་ར་སྐྱེས་སི་ད་ཕྲུ་གུ་མ་ནེ་ཨིན་ཐིག་མི་རག་ཅི་ཟེར་ན་ཕ་སང་རང་ར་སྐྱེས་ཡུལ་ཕངས་སེ་སོང་སྟེ་མི་རག། ཡང་ཡུལ་ཞིག་ག་ཟེར་པ་སང་ན། ཨོ་དེ་ཟུག་ག་ཏོ་ཨིན་ན་དེ་ནས་སོང་ཁྱོད་རང་ལྟ་སོང་ཕྲུ་གུ་སྐྱེས་སེ་ཡོད་ན་ནི་བདུད་དི་ནོག་ཟེར་ཏེ་ན་ཁུ་ཏེ་ན་ཁྱོང་ཟེར་ཉེ་རང་ལེ། ཨ་བི་ནང་ནག་ཏིག་རྩལ་ལེ་གྲབས་སོང་། ནག་ཏིག་རྩལ་ཐོ་ཡར་ཟེར་མར་ཟེར་བཏང་སེ་སོང་ཉེ་རང་སོང་སེ་ན་ཉེ་རང་ལེ་སྒོ་སྐར་ཁུང་ཚང་མ་ལྡང་སྟངས། ལ་འགོག་བཟའ་ལྷ་མོ་ཅི་ཅོད་ཁྱོད་རང་མ་ནི་ཟུར་མོ་རྒྱལ་ཏེ་ཡོང་སོག་ལོ་ཅི་བ་ནི་ང་ཞ་ལོན་ཟེར་ཆོག་པ་ག་རེ་སྒོ་སྐར་ཁུང་ཚང་མ་བཅུག་སེ་ཅི་ཅོད་ཟེར་པ། སྒོ་སྐར་ཁུང་ཚང་མ་སང་པང་ཕེས་བཏང་པ་ནི་འགོག་བཟའ་ལྷ་མོ་སྐྱེ་ཅེས་པོ་ནང་གང་ཕྲུ་གུ་འབྱོར་ཏེ་ཙོག་ཆུ། དེ་ནང་གང་ཕྲུ་གུ་བོ་འུ་རུ་རུ་དི་རི་རི་བེན་སུ་སྒོ་ན་སུ་སྐར་ཁུང་ན་སུ་ཐབ་ལྟག་ན་སུ་མ་ནེ་བར་ཁང་ན་ཚང་མ་འཕུར་ཏེ་སོང་ཇུ། ད་དེ་ན་ཟེར་ཆེ་ཙོག་ཉེ་རང་ཨ་ཅེ་སེ་རང་སེར་མོ་ཨིན་སྡོམ་པའི་ཞག་ག་ལོན་ཅིག་ཧྲུལ། ནོ་མོ་ཡུ་རང་ཡུར་མོ་ཡིན། སྡོམ་པའི་ཞག་ག་ལོན་ཅིག་ཧྲུལ། བཟའ་རོགས་ཁྲ་སྐྱ་སྤུན་བདུན་ཡིན། སྡོམ་པའི་ཞག་ག་ལོན་ཅིག་ཧྲུལ། འགྲུལ་རོགས་ཁྲ་སྐྱ་སྤུན་དགུ་ཡིན། སྡོམ་པའི་ཞག་ག་ལོན་ཅིག་ཧྲུལ་ཟེར་རེ་ནང་ཚང་མ་འུ་རུ་རུ་དི་རི་རི་བན་བིངས་སེ་སོང་ལ་ང་མ་རང་མོ་ཅི་མཐོང་ང་ནོག་ཟེར་པ་སང་། སྡིག་པ་རེ་ངུན་ཀེམ་ནི་ཨོ་ཧོ་ད་མ་ཆོ་མེད་སོང་ཏེ་ནེ་ཡ་ཡ་ཡ་ད་རུང་ད་ལུས་སེ་མེད་དེ་ད་ཟེར། ད་ལུས་ཏེ་ཟེར་ན་ཨ་རེ་མལ་འཇུག་པའི་ནང་ཅིག་ཅིག་རག་ཀ་རེ་བསྟན་པ་ཟེར་པ་སང་ངིས་ཀོ་ལོག་སེ་ལྟས་པ་ཉེ་རང་ལེ། མལ་འཇུག་པོ་ལ་ཕྲུ་གུ་ཡོད་ཚུག་ཉེ་རང་ལེ། ཨོ་ད་ཡོད་མ་ལྟས་ངན་ནི་ནོག་ཡ། ནག་ཏིག་ཙ་ལིས། མ་ལྟས་ངན་ནི་ནོག་འདུག་ག། ཉ་ག་བེལ་ཏེ་ཁ་ཁུར་ཏེ་ཀྲུམ་པིས་ན་ཁུར་ཏེ་འདུག། འུ་ཡུར་དུ་དེ་ནོག། ཡུལ་ལ་གནོད་ཅེས་ཟེར་ནོག། ཨ་མ་གནོད་ཅེས་ཟེར་ནོག། ཨ་ཅེ་ནོ་མོ་ཚང་མ་གནོད་ཅེས་ནོག། ཕང་ང་ཁྱེར་ར་རྒྱལ་ཟེར་པ་སང་ན། ནག་ཏིག་ཙ་ལི་ཉེ་རང་ཆང་ཁུང་ང་བཏང་སེ་ཕྲུ་གུ་ཕང་ང་ཁྱེར། ད་འགོག་བཟའ་ལྷ་མོ་ངུན་ཀེན་མ་ཁྱེར་རང་ཇུ་ཇུ། ནག་ཏིག་ཙ་ལི་མ་ཁྱེར་རང་ལ་ཇུ་ཇུ་ལའོ་ཟེར་པ་སང་ནི། ཨེ་རྡུད་སྐྱེས་སེ་ནོག། ངས་ཕང་ང་ཁྱེར་ཟེར་པ་ཕང་ང་ཁྱེར། ཕང་ང་ཁྱེར་ཁྱེར་པ་སང་ན་ད་ན། བན་ཅིག་ཉི་མ་མ་ནེ་བན་ཅིག་སོང་སེ་ན་དཀར་ཏིག་ཙ་ལེབ་ཉེ་རང་ལེ། དཀར་ཏིག་ཙ་ལེབ་ཉེ་རང་འགོག་བཟའ་ལྷ་མོ་ཨ་ཅེ་ཅི་སོང་སྒོ་སྐར་ཁུང་ཚང་མ་ལྡང་སེ་འདུག། བང་ཨག་སོང་ང་ཟེར་པ་ཅི་ཡང་ལ་ནོ་མོ་བང་ཨག་སོང་སེ་ནི། ཕྲུ་གུ་ཅིག་ཅིག་མ་ཚད་ནི་ནང་གང་ཕྲུ་གུ་འབྱོར་ཏེ་ཡོད་པིན་ཡི་ཡ་ཚང་མ་ཕུར་ཏེ་སོང་། ཏེ་ན་ཅིག་ཅིག་ལུས་སེ་ཡོད་པིན་ན་ནི། ཁོ་དཀར་ཏིག་ཙ་ལིས་ཆང་ཁུང་ང་བཏང་སེ་ཁྱེར་ཨ་མ་ཟེ་ཟ་འདྲེ་ཡིན་ནོག་ལོ། ཀྲུམ་པིས་ན་ཁུར་ཏེ་ཡོད་ཀག་ལོ། ཉ་ག་བིལ་ད་ཁ་ཁུར་ཏེ་འདུག་ལོ། ཡི་ཡ་ཁྱེར་ཟེར་པ། ང་མ་རང་མ་ཅི་ཚོར་ར་ནོག་ཨ། ང་མ་རང་མ་ཅི་ཚོར་ར་ནོག། ཅི་མཐོང་ང་ནོག། ཅི་ཅོས་ཏེ་ཁྱོད་རང་ཕྲུ་གུ་ཚང་མ་ཨི་ཟུག་གི་ནག་ཏིག་ཙ་ལ་ཀ་ལེ་བཏང་སེ་ན་ཟེར་པ། ཏེ་ནེ་ངས་ཅི་ཅིན་ང་ཅོས་སྟབས་མ་ཡོངས། ང་རང་ནི་འགུལ་མ་ཡིན་ལངས་མ་ཡིན་འདི་ཀ་ན་ཟེར་པ་སང་ན། ཡ་ཟེར་པ་ནག་དཀར་ཏིག་ཙ་ལ་ང་ཐོ་ཡར་ཟེར་མར་ཟེར་བཏང་ཁེམ་ཅིག་ཡང་ཁུར་སྤང་ཁ་ཅིག་ཡང་ཁུར་ལྟ་ན་ཙ་ལ་སོང་། ད་ན་སྟེང་ཁང་ང་སོང་། ཡོག་ཁང་ང་སོང་། བར་ཁང་ང་སོང་། ཏ་རེ་ནང་སོང་། སྟ་རེ་ནང་སོང་། ཡ་ཉེ་རང་ལྷ་སི་ཀ་སོང་། མ་ནེ་མ་ཐོབ་ལེ། ཕྲུ་གུ་མ་ནེ་མ་ཐོབ་པ་སང་ན། ཏེ་དེ་འགོག་བཟའ་ལྷ་མོ་ཨར་ད་སེ་ཀུ་ལེ་ཀུ་ལེ་ཡོངས་པ་སང་ན། ཨི་ཡོག་ཅིག་ན་ཕྲུ་གུ་གང་ཞིག་རག་པ་ལ་དཀར་ཏིག་ཙ་ལ་ཟེར་པ་ཀ་ན་རག་ཟེར་པ་ཨ་ར་ཐེམ་སྐས་ཡོག་པོ་ན་རག་པ་ཟེར་པ་ཉེ་རང་ལེ། ཐེམ་སྐས་རྡོ་ཚང་མ་རྡུང་རྡུང་རྡུང་ཡོངས་པ་ཚང་མའི་སང་ཐེམ་རྡོ་ཆེན་མོའི་ཡོག་ག་ཉེ་རང་ཀུ་ཅོ་བཏང་ཁན་ཅིག་ཚོར་ལེ། ད་ན་ངིས་ཀོ་ཉེ་རང་ལེ་ཏེ་ཐེམ་རྡོ་ཏོག་བག་ཟེར་ཅིག་གཉིས་གསུམ་ཟེར་ཏེ་ཨི་ཟུག་ཅོས་སེ་ཕིང་ང་དང་མཉམ་པོ་ཡོང་ཅེས་མེད་ན་ཉེ་རང་ཕྲུ་གུ་ཏེ་ནང་ཡོད་ཙོག་ཉེ་རང་མ་ནེ་ཕྲུ་གུ་འོ་དང་ཤན་ཅིག་མ་ནེ་མིག་ངིས་ཀོའི་མ་ནེ་མིག་གུན་ཟམ་ཟིམ་སོང་ལེ་མ་ནེ། ཨིན་ནའང་ཕྲུ་གུ་ཉེ་རང་ཁོ་དཀར་ཏིག་ཙ་ལེ་ཉེ་རང་ལེ་ང་དང་ཡང་གུན་ནི་སྤེ་ཡ་ཉེ་རང་ལེ་ཤེ་རིལ་མང་བཏང་ནོག་པ་ལྡི་རི་ལ་ལེ། ཡ་ཉེ་རང་ལེ་ཚི་གུ་སྔོན་པོ་བཏང་ནོག་ལེ། ཏེ་བོ་གྲང་ཤུགས་ཅི་སི་པི་ཡ། ཡ་ཉེ་རང་ལུ་གུ་བ་ལེ་ཙ་རུ་སྐྱུར་ར་ནོག་ཅིག་ཚང་བོ་སྐྱུར་ར་ནོག་ལེ། ཏེ་ཚང་མ་མ་སྐྱུར་ར་ཁོས་ཏེ་ཡོག་པའི་ནང་ཤི་ལང་ནང་བ་ལང་ཤི་ལང་རྟའི་ཤི་ལང་བཏང་། ཏེ་ཀ་ཉེ་རང་ཚེར་མང་བཏང་། ཏེ་ཀ་ཡང་ཁྱིམ་ས་སྐོན་ཏེ་དུམ་སེ་ན་ཕྲུ་གུ་བོར་ཏེ་ཡོད་ཙོག་ཉེ་རང་ལེ། ད་ན་ངིས་ཀོ་ལོག་སེ་ལ་འོར་བ་འོར་ཕྲུ་གུ་ཕེང་སེ་ཕོ་པོ་ཞིག་སྐོན་ཏེ་ཏིབ་ཆུང་ཞིག་སྐོན་ཏེ་ཙེ་པོ་ཞིག་ཁྱོངས་ཏེ་ཏེ་ཙེ་པའི་ནང་ཁུར་པ་ནི་ཕྲུ་གུ་མ་ནེ་ངུ་སེ་འདུག་མ་ཡིན་ལེ་མ་ནེ། མ་ནེ་ངུ་སེ་འདུག་མ་ཡིན་པ་སང་ན། ཏེ་ནེ་ཉེ་རང་ལེ་ད་ཁོ་རང་ངུ་ནི་ཨ་ལོ་ཟེར། ཨ་ལོ། ཨ་ལོ། ཨ་ལོ་ལོ་ལོ། ཨ་ལོ་ཞིག་ས་ལང་ཨ་བི་ལེ་ཞུ། ང་རི་ཕྲུ་གུ་ལ་ཨ་ལོ་ཞིག་ས་ལང་ཨ་བི་ལེ་ཨ་བི་ལེ། གཉིས་གཅིག་མ་སལ་ན་ཡག་གཅིག་སལ་ལང་ཨ་བི་ལེ་ཨ་བི་ལེ། ཡག་པོ་ཕྲུ་གུའི་གཞོན་རྟ་ཅོ་ཅན་ཨ་བི་ལེ་ཨ་བི་ལེ། ཡག་གཅིག་མ་སལ་ན་ལུ་གུ་ཞིག་སལ་ལང་ཨ་བི་ལེ་ཨ་བི་ལེ། ལུ་གུ་བུ་ཚ་ཕོ་པོ་ཅན་པ་ཨ་བི་ལེ་ཨ་བི་ལེ། ཨ་ལོ་ཟེར་པ་ནི་ཏེ་ནེ་མ་འོ་ཟེར་ཉེ་རང་ལེ། ད་ནམ་མཁའ་ན་ཨ་ནེ་གུར་མ་རྒྱལ་མོ་ལ་ངུ་ནི་ད་ངས་ཨ་ལོ་ཞིག་བཏང་ཁྱེད་རང་ཁུ་ཏེ་ཧྲུལ་ཧེ་ཟེར་པ་ཏེ་ནེ་ནམ་མཁའ་ན་ཨ་ནེ་གུར་མ་རྒྱལ་མོ་ཨ་ལོ་བཏང་། ཏོ་ལ་སྟེང་ནང་ལ་ལ་ཡུལ་གུན་ནོན་པ་རི། ཡ་མ་ལ་བུ་ཞིག་ཏམ། ཏོ་ལ་ཡོག་ནང་ལ་ལུ་ཡུལ་གུན་ནོན་པ་རི། ཨི་གོག་ཟ་ལ་ཧྲ་ཤི་གང་ལྟ། ཏོ་ལ་དེ་རིང་ལ་ཨ་ནེ་སང་ཚོ་ཅོ་ལ། ལོ་ནང་ལོ་ལོ་རིས་གུ། ཏོ་ལ་འདི་རིང་ལ་ཀུར་མ་ནི་གེ་སར་ལ། ལོ་ནང་ལོ་ལོ་རིས་གུ། ཨ་ལོ་ཨ་ལོ་ཨ་ལོ། ཟེར་པ་ཉེ་རང་ལེ། ཨ་ནེ་ཀུར་མན་རྒྱལ་མོ་ད་ཏེ་ན་ཙོགས་ལ་སྟེང་ལ་ཡོག་ལུ་བར་སན་མི་ཡུལ་ལ་ནོན་པའི་ཏེ་ནེ་ཕྲུ་གུ་དང་མ་འགོག་བཟའ་ལྷ་མོ་སྲལ་ཏམས་ངེ་ཨ་ནེ་ཀུར་མན་རྒྱལ་མོའི་ཨ་ལོ་དང་ཨ་ཟེར་པ་སྡིག་པ་རིག་ཉེ་རང་ཏིག་སོང་ཡ་ལེ། ཏིག་སོང་སེ་ད་ནི་ངིས་ཀོ་ནང་ཁྱོངས་སེ་ཏེ་ནེ་ད་མ་ན་སར་ན་ཡང་བྲོ་ཙེ་མང་རྒྱལ་ཅངས། ཡང་ད་དར་ཆར་ང་ལངས། ཡང་ཐབ་ཡང་ཕོག་ཏངས། ཕོ་པོ་ཙེམས་ཏི་བི་ཅོས། ཏེ་ན་ཅོན་ནང་ཏེ་ནེ་ད་མ་ནེ་བདེ་མོ་ཅོས་སེ་དུག་ཉེ་རང་བདེ་མོ་ཅོས་སེ་དུག་པ་སང་ན་ནི་ད་ན་མ་ན་ལུང་ཞུགས་ཀྱི་ཨ་བི་ཡ་མ་ན་ཧི་ལིང་ཤོར་རེ་ཙུག་ལེ་མ་ནེ་ཧི་ལིང་ཧ་ལང་ཐུབ་ཤོར་བ་སང་ན་ཉེ་རང་ཨ་ལེ་ཏེ་ཤ་རན་ཏེ་བ་རན་ཏེ་18་ཟེར་ཁན་ཅིག་ཏོག་པ་ཤ་རན་ཏེ་བ་རན་ཏེ་རྡུ་དེ་ནོག་ལེ། ད་གལ་ཏེ་ཤ་རན་ཏེ་བ་རན་ཏེ་18་པོ་ལ་ཏེ་ནེ་གེ་སར་གཏམ་ཏོག་ཟེར་རེ་ཚོར་ར་དང་ཉམ་པོ་ཏེ་ནེ་ཁོང་ངི་ཟ་ཏང་པོ་ཆ་དེད་ཀག་ཇུ། མ་ནེ་ཅི་ཕ་གང་སུམ་ཁོང་མ་ནེ་ག་སྒྲོལ་ཏེ་ནེ་ཉེ་རང་ཨ་ལེ་དུག་སེ་ཙུག་ལེ་མ་ནེ། ཏེ་ནེ་ལུང་ཞུགས་ཏེ་ཨ་བི་སོང་སྟེ་ཁོང་ང་སྐུལ། ཁྱོ་རང་ཤ་རན་ཏེ་བ་རན་ཏེ་18་ཏེ་ཟུག་གི་ཉིད་ལོག་སེ་དུག་ཅེ་ན། གེ་སར་ཆེན་མོ་ཆེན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 ་ནང་ང་ཏང་དིན་དར་གུན་མ་ནེ་དུག་ཅེས་མ་ནོག་ཏེ་ཕི་ཡ་སོང་ཤིག་དག་ས་རང་ཅི་ཐོང་རིག་ཅོས་ཐབས་ཤིག་ཅོ་ཟེར་པ་སང་ན་ནི། ད་ན་ཤ་རན་ཏེ་བ་རན་ཏེ་18་པོ་ཉེ་རང་ཐུག་ཅོས་སེ་ཉེ་རང་དེ་འདུག་སྟེ་སྒྲུབ་པ་རིག་ཙོགས་ཤེས་དུས་ད་རུ་རིག་ཁུར་ཏི་ལུ་ཤ་རག་རིག་ཁུར་ཚང་ཀོ་ཉེ་རང་ལེ་ཡོངས། ཡོངས་སེ་ན་ཚང་མའི་སང་མ་འགོག་བཟའ་ལྷ་མོའི་སྒོར་ས་ལེབ་ཉེ་རང་ལེ། མ་འགོག་བཟའ་ལྷ་མོའི་སྒོར་ས་ལེབ་པ་ཉེ་རང་ལེ། ཇུ་ཨ་མ་ཁྱེ་ཧྲ་ཤིག་གཏམ་ཙོགས་ལོ་རྟེན་འབྲེལ་ཅན་སོང་མ་འཇིགས་པོ་སོང་། ཡ་ལེ་ང་ཅག་དིན་དར་གུན་ལ་ད་སང་རབ་སལ་སྐྱོག་རབ་སལ་ཟེར་པ་ཡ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 ་ངའི་སྒྲུབ་པ་འོན་ཇུ་སྐེམ་ས་ར་སྐེམ་དོན་ཏ་ར་དོན་ཡ་ཆུར་པེ་ཡ་ཡ་མར་ཟེར་ཅི་ཟ་གང་ཟ་ཨ་མས་བཏངས་པ་སང་ནི་མ་ནི་ཨི་ཚང་མའི་ང་ཅག་ཅང་དགོས་པ་མེད་ལེ། ཏེ་ནེ་ཅི་རང་དགོས་པ་ཡོད་ཀི་ཅང་ཅི་ཟོས་སེ་ཨིན་ན་འཐུངས་སེ་ཨིན་ན་འགྲངས་སེ་ཨིན་ན་ངོམས་སེ་ཨིན་ན་མན་ན་ཨི་ཚང་མ་དོན་ཅིག་ཟེར་ཏེ་ངིས་ཀོ་ཁྱོངས་པ་སང་ནི་མན་ལེ་ང་ཅག་འགྲངས་སེ་ཨིན་ངོམས་སེ་ཨིན་ཅི་ཚང་མ་ང་ཅག་ཚིམས་སེ་ཨིན། ཨ་མ་ལེ་རང་ཧྲས་མ་ནེ་ང་ཅན་ཅིག་ངོ་མཚར་ཅན་ཅིག་གཏམ་ཙོགས་ཟེར་རེ་ཚོར་བ་སང་ནི་ང་ཅག་ནི་མ་ནེ་ཐ་ཏེ་ཡས་སོང་ལེ་མ་ནེ། ཡས་སེ་ན་མ་ནེ་མགྱོགས་པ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 ་ལ་གོ་རིག་ཨ་མ་ལེ་རང་མཇལ་ལ་ཡོངས་པིན། ད་ཨ་མ་ལེ་ཇུ་ལྕང་མའི་ལྕུ་གུ་ཆུང་ངུ་ན་མ་བཀུག་ན་ཆེན་མོ་སོང་སེ་ན་དཀགས་པོ། ཆེན་མོ་སོང་སྟེ་ན་དཀགས་པོ་ལེ་ཁོ་འགུག་ཤེས་ཆ་གན་པ་ལེ། ཏེ་ཕི་ཡ་ཉེ་རང་ཕྲུ་གུའང་ཉེ་རང་དག་ས་ཆུང་ངུ་ན་ཕ་ལ་ཡོན་ཏན་ལ་མ་སལ་ན་ཡོན་ཏན་ཅིག་མ་ལབ་ན་ཆེན་མོ་སོང་སེ་ན་གྱོང་པོ་ཆེན་ཇུ་ཨ་མ་ཁྱེ་མ་ན་ཨིན་མདོག་མདོག་ར་སྤེ་ར་བཏངས་པ་སང་ན་ཡང་ཨ་མ་སང་ཉེ་རང་ཡར་ལ་ཅིག་ལྟ་ཡོན་ལ་ཅིག་ཐོངས་བསམ་པ་ཞིག་མ་ན་མ་བཏང་ཉེ་རང་ཕྲུ་གུ་ཤ་རན་ཏེ་བ་རན་ཏེ་18་ལ་བཏངས་ཏངས། བཏངས་བཏངས་པ་ན་ཕྲུ་གུའང་ཉེ་རང་ལེ་ཕི་མིག་ལོག་ད་ཁོ་ད་ཏོལ་ཏོལ་ཅིག་སོང་སྟེ་ཡོད་ཀག་པ་ད་ལ་ཏོ་ལེ་ཁྲིད་དེ་ཁེས་ལ་བུ་ཨ་ཐམས་སེ་ཁེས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 ་པ་སང་ན་ཐེན་ཅིག་ཧྲིང་ཉེ་རང་ཐེན་ཅིག་ཧྲིང་སེ་ན་འགོག་བཟའ་ལྷ་མོ་ཉེ་རང་ཟུག་པ་སེ་སྐར་ཁུང་ན་ལྟ་སིན་ཅིག་ཡོངས་པ། སྐར་ཁུང་ན་ལྟ་ཙ་ན་རྒོད་མ་ཏང་ཏང་ལ་སྟེང་ཆུང་ཏུ་རུ་འབྱོར་ཏེ་ཡོད་ཙོག་ཉེ་རང་ལེ། སྟག་རམ་ན་གཟིག་ཁྱི་མོ་སྐར་མ་སྟག་རམ་ན་གཟིག་རམ་འབྱོར་ཏེ་ཡོད་ཙོག། ཡ་ལེ་ཉེ་རང་ལེ་མཛོ་མོ་རུ་ཡོན་ལ་མཛོ་ཕོ་གིང་གར་སྐྱེས་ཡོད་ཙོག་ཉེ་རང་ལེ། ཡ་ལེ་རྒོད་མ་རྩལ་ལྡང་ལ་སྟེང་ཆུང་ཏུ་རུ་སྐྱེས་ཡོད་ཙོག། ད་ཏེ་ཚང་མ་སུ་ཉི་མ་ཡོད་ན་ཉི་མ་ཚན་ཏེ་དུག་བསམ་སྟེ་ཡ་ལྕེ་ན་རི་ལེན་ཅིག་དྲི་མ་ག་ཁྱོང་ཙོག། སུ་དྲི་མ་ག་ཡོད་ན་ཨ་མ་ལྕེ་ན་རི་ལེན་རི་ལེན་སིལ་ལ་ཁྱེར་ཡོད་ཙོག། མ་ནི་འགོག་བཟའ་ལྷ་མོའི་བསམ་པ་ཞིག་བཏང་ཉེ་རང་ཅ་ཅའོ། ངའི་ས་ར་གང་སེམས་ཅན་པོ་ལང་། མ་ན་ཨི་ཕྲུ་གུ་ན་ཉམ་པོ་ཅི་ས་གང་ཐོག་ན་ཕུན་སུམ་ཚོགས། ར་དཀར་མོ་རི་བོ་སྐྱེ། ལུག་གྲོ་མ་ལུ་གུ་སྐྱེ། ཡ་ཏ་ར་ནང་འོ་མའི་རྒྱ་མཚོ་འཁྱིལ། ཨི་ཕྲུ་གུ་ཅིག་ད་ཨིན་ཀག་པ་ང་མ་རང་མོ་སེམས་ཅན་དུད་འགྲོ་ཨིན་ན་རང་ཕྲུ་གུ་ལ་ཀ་ཟུག་ཡ་ཤ་ཅོ་མི་ནུག། ང་མ་རང་མོ་ཅི་ཐོང་ང་ནོག་ཟེར་ཏེ་བྲང་པི་ནང་མུར་ཏུག་ཅིག་བཏང་ཟེར་ན་ཙེལ་ཆག་པོ་སྐེ་ལ་སྐར་ཏེ་ན་ཤ་རན་ཏེ་བ་རན་ཏེ་རྡ་སེ་ཁེས། ཁེས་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 པ་ཏེ་དེ་ཤ་རན་ཏེ་བ་རན་ཏེ་ཐང་ཅིག་ཀྱང་ཉེ་རང་ལ་ཀོར་ཀོར་ས་དོང་ཅིག་བྲུས་སེ་ཏེ་ནང་ཚེར་ཁུར་རྒྱ་བཏང་སེ་ཏེ་ནང་ཉེ་རང་ཕྱོགས་བཞི་ཡ་ཕུར་པ་རྒྱབ་སྟེ་ཕྲུ་གུ་མ་ན་ལྕགས་ཐག་ཅིག་ཐོག་ཅིག་བཏགས་སེ་ཏེ་ཚེར་མ་ག་བཏང་སེ་ཙོག་ཉེ་རང་ལེ། བཏང་སེ་ཡོད་པ་སང་ན་ཤ་རན་ཏེ་བ་རན་ཏེ་ཁོ་རང་ཐ་ཏོ་ཐ་མ་བཞུགས་སེ་སོས་ཁྱོང་བ་ཙོག་མ་ནེ་ད་རེ་ཐ་ཏེ་ཉེ་རང་ད་གེ་སར་ཨིན་ན་ཏུལ་ཅེས་སོང་། ད་ང་ཏང་ཚང་ཀ་ཡང་རྒྱལ་ཁ་ཐོབ་ཅེས་སོང་བསམ་སྟེ། ཏེ་ནེ་ཉེ་རང་ཨ་ལེ་ཕྲུ་གུ་ཡ་ཚེར་མ་ཡ་ཀ་ན་ཟེར་ཉེ་རང་ཡ་ཨ་ཞང་ལེ་གུན་ཤ་རན་ཏེ་གུན་བ་རན་ཏེ་18་ངེ་ཅག་ཡོད་ཀག་ཟེར་དུག། ཏེ་ནེ་གལ་ཏེ་ང་ད་ཁོ་ཤི་ཅེས་སོང་ཉེ་རང་ཨ་ལེ་ངེ་ཅི་ཨི་དོང་པི་ནང་ན་ཚེར་མང་པི་ཀ་ན་ལྕགས་ཐག་པོ་ལ་སྒྲོལ་ཏེ་ང་ཀ་རུ་ཆེན། ཨིན་ནང་རེ་ཀ་ན་ངེ་དེ་ཨ་མ་ཙོགས་ཤིག་ཡོང་དུག། སྡིག་པ་རེ་སྒོ་བཟང་མོ་མ་ནེ་ཧྲ་ཟིང་ངེ་བཏང་སེ་ཡོང་དུག། ངེ་ ཨ་མ་ལ་ཁ་ཆེམས་ཤིག་ཚིག་གཉིས་བཤད་བཅུག་ག་མཛད་ཟེར་ཉེ་རང་ལེ། ཟེར་པ་སང་ན་ཤ་རན་དེ་བ་རན་དེ་18་སི་སང་སུ་ཏོང་ཏོང་ཏོང་ས་བཤད་མ་བཅུག་ཟེར་ཙོག་ཉེ་རང་ཨན་བ་རིག་གུན་ནི་ཙ་ཡིག་སྙིང་རྗེ་རེ་ཡོད་ཀག་པ་ཟེར་བཅུག་ཨང་ཟེར་བཅུག་ཨང་། ཁོ་ཡི་ཀ་ན་ཐར་ཏེ་གར་ཆེ་ཁོའི་ཨ་མ་ཁ་ཆེམས་བཤད་བཅུག། ཨ་མ་ཡོང་ན་ཨ་མ་ང་ཏང་མེ་ན་སུབ་སྟང་ཨིན་ཀ་ཟེར་ཙོག་ཉེ་རང་། ཡ་དེ་ནས་ཟེར་ཟེར་ཁྱེད་རང་ཨ་མ་ཁ་ཆེམས་ཤིག་ཅི་བཤད་རྒྱུ་ཡོད་ན་ཤོད་ཟེར། ཟེར་པ་སང་ན་ཁོ་ཚེར་མ་ཀུ་རི་ཀ་ལྕགས་ཐག་ལག་འུ་ཀ་ཆུང་སང་ལྕགས་ཐག་བཏགས་ཟེར་པ་སང་ན་ཟེར། ཨ་མ་ལ་བུ་ཞིག་དགོས་འདོད་མེད། དགོས་འདོད་མེད། འགོག་བཟའ་ལ་སྲས་ཤིག་དགོས་འདོད་མེད། དགོས་འདོད་མེད། འོག་དེ་ན་ཚེར་སྐུར་རྒྱ་སྤུང་བ་དེ། སྤུང་བ་དེ་བུ་ཚ་ངའི་མི་ཡུལ་ལ་ནོན་པའི་རྟགས། མིན་པའི་རྟགས། ཕྱོགས་བཞི་ལ་ཕུར་པ་བརྒྱབ་པ་དེ། བརྒྱབ་པ་དེ་བུ་ཚ་ང་ཕྱོགས་བཞི་ཀ་རྒྱལ་བའི་རྟགས། རྒྱལ་བའི་རྟགས། འོག་དེ་ན་མེ་ཆེན་འབར་བ་དེ། འབར་བ་དེ་བུ་ཚ་ངའི་འུར་མོག་མེ་སང་ཐ། མེ་སང་ཚ། ཧུ་ལུ་ཧུ་ལུ་ཧུང་ཕད་ཟེར་པ་ཁོ་ནི་མ་ན་དེ། ལྕགས་ལ་བཏགས་ཀ་ནི་ལ་གུ་ཀ་ཆུང་ནང་དེ་ཚང་མ་བཀྲོལ་ཏེ་ཉེ་རང་ཚེར་ཁུ་རི་ཀ་ན་ཏོག་ཆེབས་ཟེར་ན་ཉེ་རང་ཧུ་ལུ་ཧུ་ལུ་ཧུང་ཕད་ཟེར་པ་དེ་ཤ་རན་དེ་བ་རན་དེ་18་པོ་མེ་ན་གྲུབ་སུབ་ཟེར་ན་ཁོ་རང་ཨ་མའི་ཇིང་ཐག་པའི་ཀ་ཕྱད་ཆེབས་སེ་ཡོང་ཟེར་ཉེ་རང་ལེ། མ་དེ་བོར་དེ་མོ་སོང་ཉེ་རང་ལེ། ད་ཨ་མ་སྡིག་པ་རེ་ངུ་ཡིན་ཀན་ང་མ་རང་མོ་ཅི་མཐོང་ང་ནོག་ཡུག་ས་མོ་ཅི་མཐོང་ང་ནོག། ད་ངས་ཨི་པར་ལེ་ཏི་སྤེ་ར་ཞུན་ན་ཨི་སྤེ་ར་སོག་པོ་ཁ་ཅིག་ངའི་ཁ་པག་ན་དེ་ཕིའ་བིང་གོ་ས་རག་ཅི་ཟེར་ན། མ་ཟེར་ན་ཁོང་ཚང་ཁོ་རྗེད་ཆ་ཅི་ནོག་པ་ཡང་ལེ། ཡ། རུང་སི་ཤ་ཅི་སི་ཐས་པོང་རེ་ནེ་ཆ་མི་རུ་བ་དེ་ཕིའ་འོངས་པ་ས་ལ་མཛད། ཨི་ད་ཟན་མ་རང་མོ་ཡུག་ས་མོ་ཟེར་ཁན་གུན་ངས་གོ་ལ་ཇུ། ངས་ཞེ་ནང་ཐག་བོ་ར་མ་མཛད། མ་གོལ་ན་ཁོང་ཚང་ཁོ་ལུས་ཟུག་ཅི་འདུག་ཁོང་ཚང་ཁོ་རྗེད་ཆ་ཅི་འདུག་བ་དེ་ཕིའ། ཡ་ལེ་ད་ན་ཨ་མའི་ཇིང་ཐག་པོ་ན་ནག་སྟན་ནི་ཁྱོངས་ཁྱོངས་ཁྱོངས་པ་ནི་ནི། བ་དེ་ནི་མ་ནི་སྟང་ཇུང་ཐུ་རུ་ཡི་ཀ་ཨ་གུ་ཁྲུ་ཐུང་མ་ནི་ཞོན་ཏེ་ཙོག་ཉེ་རང་ལེ་ས་རེ་ནང་། མ་ན་པང་ཀལ་ཏེམ་ཏེམ་མ་ཞོན་ཏེ་མ་ནི་ཞང་ཞུང་ཐུ་རི་སྐྱེད་པ་ཕུད་ཀི་ཤོད་སོ་ཙོག་ཉེ་རང་ད་དང་མ་ནི་སྐྱེ་མ་སྐྱེ་ལེ་མ་ནི། སོག་སྟི་ཟེར་ཅིན་མ་ང་ཏང་སོག་མ་ཨི་ཟུག་གི་སོག་མ་གོས་ཀ་རྡོ་ཨིག་ཏང་ཟེར་ན་སོག་སྟི་ཟེར་ཅིན་ཏེ་བོ་ལ་ལེ། ཏེ་བོ་ཏེ་གྲང་རི་ཙོག་ཡོང་ཅིན་ཉེ་རང་། ཁོས་ཉེ་རང་ཨ་བུ་ཁྲུ་ཐུང་གི་སྦྲང་ཟེ་ན་ཏེ་སོག་སྟི་ན་ཅིག་ཅིག་ཏང་སྤ་ཨ་བུ་ཁྲུ་ཐུང་ཏེ་ནེ་ཀ་མ་ན་སྦྲང་ཀ་སེ་མུན་སོང་ཉེ་རང་ཨ་ལེ། ཡང་ཧུ་ཧ་བ་སེ་ཨ་བུ་ཁྲུ་ཐུང་ཏེ་ཀ་ན་རྒྱལ་བཅུག་སེ་ན་ཉེ་རང་ཨ་ལེ། ཏེ་ནེ་མ་ནེ་ཨ་བུ་ཁྲུ་ཐུང་སང་དགོངས་པ་ཞུས་མ་ནེ། ང་དགོངས་པ་སོང་མ་ནེ། ཐུ་རུ་མ་ན་རེ་མེག་འདུག་ང་ཅན་ཅིག་འདུག་སྟབས་ཅན་ཅིག་འདུག་འདབ་ཅན་ཅིག་འདུག་སང་ཤན་ཅིག་འདུག་མ་ན་ཚང་བ་རི་ཤོག་པའང་ཙ་པིག་ཙ་པིག་འདུག་ཏེ་ཕིའ་པང་ཀལ་ཏེམ་ཏེ་བ་ཅིན་ལ་ཕིའ་ཞོན་ཏང་སྤིན་ཟེར་པ་དགོངས་པ་ཏོང་ཟེར་པ་ཡེ་ཡར་རྒྱལ་བ། འདི་ལན་གོ་མེ་རིས་པོ་ངའི་ཨ་བུ་རང་དགོངས་པ་ཡིན་ཏེ་དགོངས་པ་ཏང་ཟེར་ན་ཏེ་ནེ་ཚང་མ་ནང་སོང་སྟེ་ཡང་ཨ་མ་ན་ཉམ་པོ་སྐྱིད་དེ་རྒྱག་སེ་འདུག་ཇུ། སྤྲོ་བ་ཞིག་མ་སྤྲོ་སྤྲོ་ལོ་བ་ཞིག་སྤྲོ། སྤྲོ་བ་སྟང་འཇོག་ལ་ལ་ཡུལ་ནང་སྤྲོ། སྤྲོ་བ་སྟང་འཇོག་ལ་ལ་ཡུལ་ནང་སྤྲོ། སྤྲོ་བ་སྟང་འཇོག་ལ་ལ་ཡུལ་ནང་སྤྲོ།